ဒီကိုယ်တိုင်ဆိုင်ရာအရေးချင်းရှိတယ်နော်အရေးချင်းရှိဖို့အတွက်အရှင်းလူလောက်ခဲ့တာတွေကိုပြန်ပြီးကိုယ်ကဘယ်လိုကြောင်းလာမလဲဆိုတာအများအားဆင်းလာနောက်ဆုံးကိုယ်ပြောပဲဆိုလို့ရှိရင်ကိုယ်အမကတက္ကသိုလ်ရောက်နေဝဲရနေကိုယ်ကဆယ်ကကိုယ်အမကစာအုပ်တွေလိုချက်လဲဆိုရင်တော့ချက်ချက်လက်မှတ်နော်ကိုယ်ကပြုပြီးကြောင်းလဲစာချက်လက်ပြန်ကြောင်းရအောင်အဲ့တော့ ဆန်းသစ်ဒီထွေနိုင်ရတယ်ဆိုတဲ့စိတ်ကိုမြန်မာထားမယ်ဒါလည်းနော်နံပါတ်1ဒုတိယရေးချင်ဆုံးကခရစ်တီကယ်သိက္ခာချင်းချင်းပြင်းပြင်းစဉ်းစားခြင်းနဲ့နော်အဲ့လိုဖြစ်ပြချင်းချင်းပြင်းစဉ်းစားခြင်းခုနော်ဆရာကြီးနဲ့ငါကျမ်းပြန်သားပြောင်းနေတဲ့ဒီပန်းပြလိုက်မှာလာဟောပြောတဲ့ခါမှာဆရာပြောတာကိုအားလုံးမှတ်ပါတယ်လို့မှတ်ပါတယ်နော် ဆရာပြောရဲဘုရားဘာမှာနော်ဘုရားဘာရလဲခါမတ်တုတ်ခဲမှာနော်ပြောတာကိုလက်မခံရဘူးလို့ဆိုမိထုတာမစမ်းစစ်ပဲလက်မခံဟောလူတူတူတယောက်ပြောတာကိုအမှန်လို့ယူဆမိမိရဲ့ကိုယ်လက်ရှိအခြေအနေနဲ့နိုင်ရှင်ပြီးဟုတ်မဟုတ်အာဒီနေ့နော်ကိုစောကျွန်းကနော်ဆိုတို့ရဲ့ပန်းပြလက်မှာလာဟောသွားတယ် ကောင်းတယ်ပြောတာလည်းအားလုံးလည်းလိုမှာဒီတိုင်းပြောတော့ဆရာပြောတာလည်းမှန်တယ်မြတ်တို့ဘုရားမှာအစဉ်ပြေမပြေဟုတ်မဟုတ်ဆိုတာပြန်စမ်းစစ်တဲ့ခန္ဓာလေးကိုထားတာဒါအလွယ်တကူလက်မခံရဘူးချစ်ချင်းချင်းချင်းစဉ်းစားဟုတ်လားမဟုတ်လားလို့ဘုရားပြောလို့ရှိရင်နော်လူကြောင့်ကရေချောပါလို့ပြောရရင်လက်ခံရတော့မှာဒီနေ့မဆက်ပဲနဲ့ငါတော့ချုပ်လိုက်ပြရစဉ်းစားတယ်နောက်သူက တော့သူတို့ရောကအခြေခံရှိနေမှာရှိမှာ။ဟိုကသူတို့လက်ရှိနေနှလုံးရောကလည်းရှိရတယ်။ဒီဘွားနဲ့ချုပ်လိုက်ပြီးသေးတော့။အဲ့တော့စဉ်းစားရခါမှာဘိုင်ချာစိတ်ကြမှာသူပြောတဲ့အခြေအနေနဲ့ကိုပြောတဲ့အခြေအနေထုတ်တယ်လားမဟုတ်ဘူး။သူပြောတဲ့ခေတ်တုန်းကလည်းကိုပြောတဲ့ခေတ်နဲ့မှန်လားမှန်မှန်ဘူးလား။ဟောသူရှင်ဆိုင်ကကိုရှင်ဆိုင်ကသူ့လားမသူလားဆိုတာ။စဉ်းစားသေးရကြစဉ်းစားကောင်းဝင်ပြီး
เสียก็ไม่รู้ยังมาแล้วเสียเนาะเนี่ยมาแล้วเสียเนี่ยมาแล้วเสียเสียก็ไม่รู้เนาะสารไปยี่แค่ไหนเนาะสามีน่ะตัวมีน่ะลิ้นมีน่ะรู้ไอ้สายยี่แค่ไหนสักใช่ไหมเจ้าหน้าอายาเจ้าหน้าจังหนุนอายาเนาะเจ้าหน้าจังหนุนอายาคู่เนาะเนาะเสียก็เอซีที่พูดยี่แค่ไหนเนี่ยมาแล้วเอซีก็เอาเงินเอาไปเลยสิโมกุมิโอเย่ไม่เสียดีขนาดกูเต็มยี่แค่ตัวเจ็บบาดเลยนะ ดาวสุยนี่โน้ตก็เอสเอจีเอสเอจีของเนี่ยมาเรียกโทรศัพท์เนี่ยมาเรียกมาเกิดเนี่ยมาอย่างนี้ย้อนหลังสิมาเกิดเนี่ยมาเรียนไทยเลยไอ้เดี๋ยวมาเราเจ้าด้านมาเจ้าด้านเจ้าหนุ่มมาแล้วกูเนาะเอสเอจีดูงานยาวยี่ใครกันมาปีจ้าก็ยาวจ้าไม่เจ้ากันหรอกไม่รู้เมื่อกี้ยี่อะไรจ้าเราไม่ใช่อาสาเลยเราแข่งยาแข่งพี่แต่ว่างานเรื่องอะไรนะช่วยยี่กันมา ผู้กองเลยงามาดีงามชาติเจ้าสิเนี่ยก็เราเป็นมาเนาะมิงลีตัวว่าจ้ะมิงลีตัวว่ากันเลยเว้ยพี่ว่าเลยขนาดนี่เป็นไงลามาเลยงาเป็นไงลามาเลยนี่น่าจะจริงงาอุ้งสิ่งนี้หรอกงาเนี่ยน่าจะจริงงาอีมาถึงเช้ามางาอีมาบาลูจ้าสิเนาะด่าเสียลูกตู้ตู้เล่าแม่ดูดีมาเป็นลูกผู้บ่าวสองคำเลยสิเนี่ยมามาตุ้ยนี่จ้ะยี่ชิ้นทุกคนเนาะไอ้เหรอเล่าดีมาลูกผู้บ่าวเนี่ยคำว่า เราเชื่อใจเชื่อเนี่ยมาทุ่งเนี่ยมาเรียกอะไรจ้ะเนาะแล้วเราจะเป็นเนาะข้าวซุ่มเส้นเล็กที่คุ้มเสียเปรียบเราเสียงเอ็กซ์ดูที่กับว่าเนาะเนี่ยมาเนี่ยว่าส่วนเนี่ยมาเนี่ยว่าส่วนยังคุ้มอยู่มาเนาะเสียงวุ้นจีเรียอาตมีดีกว่าเอ็กซ์ดูสับปะเต็มเลยเอาเอ็กซ์ดูที่กับว่าเอ็กซ์ดูสับสุราโอโลว์ว่าเสียดายกูนั้นเสียน่าสามหก อันนี้สามเจ้าต่อเต็มเดียวเนาะต่อเต็มเดียวเนาะเสียจงก็เลยเจ้าหน้าที่เนี่ยเนาะปกติก็แต่ก็ดูสอดปกติก็แต่การเจ้าต้องคุยเจ้าหน้าที่เนี่ยเนาะอาชีพก็งานเจ้าหน้าที่เนาะงานเจ้าหน้าอาชีพพาไปสุดเนาะดูเสียมาละพาแค่ไหนเลยอิงก็เลยสาสานเนี่ยเปลี่ยนที่สาสานนั่นเช่นเดียวกันเนาะ
French. F-R-E-N-C, French. And English. Dishes. C-U-I-S-I-N-E-S, cuisine. Comparison between French and English cuisine. Hello, Jenny, English Sato, ဘယ်လိုလဲပထမနှစ်ရက်မှာပါလို့လဲဆိုစာကြည့်တဲ့ခေတ်ကိုသွားပြီးမှာအင်္ဂလိပ်စာစားလေးပြီးစာစားစားလေးပါလို့လဲဆိုတော့ပြီးလာကြပြီလာကြပြီနော်စာရေးဖတ်ကြစာပတ်ပြီးတော့မရက်ပြည့်တဲ့ညနေစာမှာတွေ့တဲ့များအားလုံးကိုချပြီချရင်ပြီးတော့မှအဓိကခြားနာချက်တွေရှာတယ်ရှာပြီးတော့မှတတိယမြောက်နေ့မှာဆရာကိုတွေ့တယ်ဆရာကျွန်တော်တို့ကျမတို့ကတော့စာနှစ်ရက်ဖတ်ပြီဖတ်ပြီးတဲ့အခါမှာဒီလိုတွေ့ ဆိုတော့ဆရာကမင်းတို့စာအုပ်ဘယ်လိုဘယ်လိုရေးကြရဆိုရေးကြတယ်အဲ့ဒီခါမှာပြင်သစ်စာတော့တွေမှာပါတယ်စာတော့တွေနော်တောနယ်ကစာတော့တွေမြို့ပေါ်ကစာတော့တွေနော်ပါတဲ့အသားတွေနော်ပြင်သစ်ကဝတ်သားကိုပို့တော့တယ်ပြင်သစ်ကမဲလာဆိုရင်းအင်္ဂလိပ်ကမဲလာကိုပို့တော့တယ်ဒါတွေပေါ့နော်ချက်ရင်စားပေါ်တယ်စားနာတယ်ပေါ့ရိုးရရနဲ့မြန်မာနဲ့တခြားပါတယ်မှာပါရှင်လို့ရတယ်အဲ့တော့နိုင်ရှင်တယ်လို့နောက
ဆုံးတော့တော့မဟုတ်ဘူးနာမည်ပေးတဲ့စနစ်တွေအားစာမပြင်းသေးပါဒူးဒူးဆန်းဆန်းနာမည်ပေးတယ်အင်္ဂလိပ်ကနာမည်တွေကရိုးရိုးနေပြီးတယ်နော်ချက်တဲ့ပြုတ်တဲ့ပုံမှာဘူးဒီမှာနော်ကြော်တယ်လို့ချက်တယ်လို့လော်တယ်လို့အဲ့ဒါပေါင်းသုံးနေစမှာလောက်ချတော့အဲ့ဒါဟာဘူးပေါင်းဆောင်ရဲ့ချင်းအဲ့တော့ဘူးပေါင်းဆောင်ရဲ့ချင်းမှာအမတ်တဲ့ရေးကြည့်တာပါ နော်အလုပ်ခွဲလို့ရမယ်အပြန်အလှန်ကိုနိုင်ရှာမယ်အချိန်ကိုလေးစားရမယ်သူ့အလုပ်ကိုယ်လုပ်ဘူးမှာဖြစ်စရာလုပ်ခဲ့တဲ့အလုပ်တမီးလို့လုပ်ခဲ့တဲ့အလုပ်ပြီးလာပြီပြီးလာပြီဆိုလို့ရှိရင်ဆရာလုပ်ခဲ့တဲ့အလုပ်တွေပြီးလက်ခံရမှာပေါ့ဆရာလုပ်ကမှန်ရလားတမီးလုပ်တဲ့အလုပ်ကိုလည်းဆရာကတမီးလုပ်ခဲ့တဲ့အလုပ်ကမှန်ရလားလို့ပြန်လာနိုင်ရှာနိုင်ရှာဒီမှာဖြေဖြေချင်းအလုပ်တော
ကျွန်တော်တို့ကတော့စကားကိုမပြောရဲဘူး။နိုင်ငံသားသားကိုတိတိကျကျစကားမပြောရဲဘူး။ဘာမှမလုပ်ရဲဘူး။ကိုယ့်စိတ်ထဲမှာစိတ်ပိုင်းဆိုင်ရာအထဲထဲမှာဘာတွေမဟုတ်နိုင်ထိုင်နေလို့မသိဘူး။ဒါမျိုးလို့ရှိရင်အဲ့တော့ရဲရဲတင်းတင်းလူတွေကိုစကားပြောပါ။နော်။သူနဲ့ပေါင်းလို့မယ်ဆိုရင်မင်းပါလို့မလဲငါပါလို့မလဲ။တိုင်ပြီမှာပြီးရင်အတူတူပြောလို့ပါ။သူကအလုပ်ကိုကြောင်ခွန်နေတယ်။သူကအလုပ်မအား
ba now number 2 che ka lo pyo so sat twe sat san ba le no pyo so sat twe sat san le ka ma no pyo ya me saka lo pon san ya ya ni ka ma chu ta ge chin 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 tong tong ya me saka tong tong ne sia sia ma go tong ya me tong tong tu sia sia ma go tong tong ne no sia sia ma de ji de lu sain shi ma shi ni ka ma လူစိမ့်ရှိနေတဲ့ခါမှာဆရာမပုံမှာပြောရမယ်အမှုများမတူဘူးဒါတို့တပည့်တို့ကဆရာဆံမတွေကိုဘယ်တော့ပဲယဉ်နေယဉ်နေနော်လူစိမ့်ဧည့်တဲ့တယောက်ရှိနေတဲ့အချိန်မှာအဲ့ဒီဆရာဆံမကိုယဉ်နေတဲ့ပုံစံနဲ့တောင်းဆက်ဆံရှင်မကိုယုံသေးတဲ့ဆိုတော့ပြတယ်လူစိမ့်ရှိလို့ရှိရင်လက်လာလေးချပါစကားပြောပြောစုဆက်ဆံအဲ့ဒီလိုပဲသမရကြီးကိုပြောတာနဲ့ဝန်ကြီးကိုပြောတာနဲ့မတူဘူးဘုန်းကြီးကိုပြောတာန
mà tu chín đi đấy lú lú xí đấy ta lúc tụi mình đâu có sa tiền gì đấy xí à xem mày mà đấy nó xem mày tụi mình chăm nào đâu mà xem mày chúng nó biểu lại được đấy biểu đi biểu nó xem mày tụi mình chăm nào đâu mà chúng nó biểu lại nên mà những quen sao gì đấy xí à xem mày gì mà lú đâu bị giảm được đâu chín đi lú lú cố tu chín đi nó lại phải đi biểu số sáu tuổi sáu sáu đấy đi nhà nó xem đó đi lê lú đi lú lô cao gì đấy nó lê chín đấy あれの、サリネネから一社なんで。なんかあんねんねんやってやがるの。
Ayo. Siapa ya? Siapa? Luye. Oh. Siapa? Oh, Luye. Siapa? Jang dia. Ini si aku. Biopi apa? Biopi dalam solusin. Di ini di sini. Siapa kau? Oh. Kau tak? Tak lebih. Sangat bukan. Luai luai masih apa? Luai luai apa? Oh. กินเอาเนี่ยไม่ใช่การยิ่งเช่นอารมณ์ลบบุ๋มปีสองอารมณ์ลบเนี่ยขาดแต่มาที่เสียมาบาลเลยสองสิ่งเอ้ยว่าการสิ้นสุดมาสักแล้วมั้งเนาะเสียสุดยากิการยิ่งเลยสักแล้วมั้งเนาะโน้ตแต่งสัตว์ เออโน้ตแต่งสัตว์ชอบอะไรโน้ตอีวาสมีมีกูมีมีน้าเนี่ยชูสาวอ่ะเออตาตาว่าประมาณว่าตัวนี้ตัวอุ้ยมีเนาะอันนี้พี่เด็กชายอาชีพส่งอันนี้คือดมเนี่ยสุดสิ้นกูจะมองกูดีอะไรอยู่ดีฮะยามอาเป็นกูจะมองกูมันดีอะไรกูกูเนาะอันนี้กินเส้นอันนี้กินเส้นเนาะอันนี้จะมันชีสส่ง เราปงสันดูนี่เนี่ยปงพอลิสิเลยเนาะตามมาเนี่ยนั่นหมายถึงคนกูตีอย่างชัวร์แน่เนี่ยกูเอ๋อ่านในใจเรียกเนี่ยกูเอียกับพี่น่ะวะเนาะกูว่าจะลุ้นเลยบ่ได้ละเพราะสาเหตุที่ตะโกนตะโกนเราอยากบาลุสิ่งกูไม่ยินได้เลยดูละนะเจ้าดิเชียสาเหตุเลยอยากให้ดินิสายาเลยเราสายาเราเสียงดีอย่างนี้ดูดูพาเจ้าเลยเสียงยานี่เกี่ยวลิมาเว้ย กูรู้จักเนี่ยยาวเลยเพียงแต่พี่สาวเนี่ยพี่ส่งเนาะคือยี่สาวเนี่ยคือยี่ส่งกูรู้จักเนี่ยยาวเป็นเราแค่แค่นี้เลยสิเราใช่ไหมเราก็ได้สิ่งที่เนี่ยวันนี้เลยสิเราใช่แต่ที่อะไรเราใช่เนี่ยเราทุ่นได้เพียงแต่ว่ากูกูไรกูอยากจะเรียนยังไงที่นี่เอาไม่เนาะแต่เราไปไหน ทากันหรือเปล่าอาจจะเลือกสิ่งกูอยากจะเรียนอยากจะเรียนดีอ่ะดีใจหรือเปล่าเอ็งเรียนหรือเปล่าเนี่ยบางคนเลยสิเชนเลสหรือเปล่ากูรู้จักกูอยากกูด้วยชัดเจนยังไม่แค่แค่กูกูยังชัดอะไรเนาะเอ้ยเอ้ยรู้ชัดยิ่งทำให้สูงสิ่งไม่รู้ฮะชิมันจะกู อะไรเรื่องยามเองไอ้รอที่ชัดเจนเนี่ยการละมั้งยินส่งเนาะเสียเปล่าไม่ได้ครับนั่นเสียเปล่าที่มาชี้เนี่ยดูด่าเดียวยินชี้เนี่ยเปล่าไอ้ดูด่าเดียวยินชี้เนี่ยชี้ลิสุยสั่นลุลุแบบนี้ส่งเราดูเดียวเสียแบบยินชี้อ่ะกูยังไม่ได้เนี่ยเนาะกูรู้จักเนี่ยเอาที่น้ำมันเลยแต่ก็ดูเดียวเนี่ยแต่ไม่ได้เลยสิอัตโนมัติก็จะน่ะไม่รู้เป็นอะไรอย่างเนี่ย โอเคมาลุจังเต็มมาลุบ่มาปาเพชรนะเพชรนะเอาเปล่าจ่ายมาญาติรู้ไรเสียงของมือเสียไอ้เสียงของมือเนี่ยวารีเนี่ยอ๋อแต่สิบีชายนะแต่สิบีชายนะเด็กเนาะยิ่งส่งกูเนี่ยกูก็ตั้งในเนี่ยเนาะกูก็ทำอะไรในเนี่ยเสียงของมือเนี่ย กูก็ไม่รู้เป็นยังไงนะชาลูจับเจ็ดเส้นของมือสิครับนั่นมีอะไรอ๋อเอ็งเรียนรู้ไหมเนาะอันนั้นควบคุมอันนั้นควบคุมสิครับกูกูได้รู้อย่างนี้ใช่เนาะกูอยากเข้าใจความหมายสิ่งนี้สิอันนั้นหมายควบคุมอ่าที่เส้นของมืออ่ะดูที่เส้นของมืออ่ะเราบางคนจะเล่นสั่นอะไรกูชาลีพี่มาไปดูยาวรู้ไหมสิครับกูเราตัวที่พี่มา
ဒီလိုအလုပ်ကိုပဲလုပ်နိုင်အဲ့ဒီလုပ်တဲ့လူတိုင်းရဲ့အရေးကြီးတာဒါစိန်ခေါ်မှုတစ်ခုပဲဆရာအနေနဲ့နမူနာပြောရမယ်ဆိုရင်เนาะတော်တော်လေးခက်ခဲတဲ့အလုပ်တချို့
เสียรู้ไหมงานด้วยเสียรู้แค่เอาโกงกันเดียวชีมาสู้รู้เอาอีกเรื่องหนึ่งมาเกี่ยวรู้ถูกต้องอาจารย์รู้ไหมนะแต่ใช่แบบนี้ได้มันเนี่ยไอ้ยาท่าไรเนาะเนี่ยเราติดติดที่เกี่ยวกับอาจารย์รู้ไหมแล้วเสียรู้แล้วแบบนี้เด็กเล็กตัวเสียเล็กตัวรู้เสียกางยี่มาอาจารย์ท่าไรไอ้ยาท่าไรแบบนี้เราเสียแบบนี้เราสิ่งเดียวกันดีเราไม่ใช่ไหน ช่างไหนจะรู้สิเช่นเช่นเราไม่ได้ทำเลยเราเสียเราแม้ว่าเป็นเด็กเล็กตัวเสียเล็กตัวรู้เสียกางยี่มาอาจารย์ท่าไรไอ้ยาท่าไรแบบนี้เราเสียแบบนี้เราสิ่งเดียวกันดีเราไม่ใช่ไหนโอ้ช่างไหนจะรู้สิเช่นเช่นเราไม่ได้ทำเลยเราเสียเราแม้ว่าเป็นเด็กเล็กตัวเสียเล็กตัวรู้เสียกางยี่มาอาจารย์ท่าไรไอ้ยาท่าไรแบบนี้เราเสียแบบนี้เราสิ่งเดียวกันดีเราไม่ใช่ไหนโอ้ช่างไหนจะรู้สิเช่นเช่นเราไม่ได้ทำเลยเราเสียเราแม้ว่าเป็นเด
ကိုရောက်လာတဲ့စာအုပ်တွေကသူများမဝေခြင်းသူများကိုမပေးဘူးဖွဲ့ပြီးမှစာချက်ဆရာတို့မဟာဝိဒ္ဒဘွဲရောက်ပြီးတော့တကယ်ချင်းတွေတော်တော်များတယ်ကျွန်တော်ဘာလာတာလဲဟောခုနှစ်နှစ်ရှိနေရှိလာပြီဆိုတော့အရန်ကိုရင်းနေပြီးဟောတကယ်တကယ်ချင်းဆစ်ဆစ်တို့တော့ဆရာတကယ်ချင်းမင်္ဂလာကြောက်တာစာအုပ်ကိုဖွဲ့ပြီးကြီးတတ်တယ်နော်စာအုပ်ကိုဖွဲ့ပြီးမှကိုပြီးကိုစာဖတ်ချင်တာကိုကိုကိုတော်ကိုပြော
cha ni ni thi ta ya mu shi ni sia sa out de ko sha sha pi no en na ne paw ma a kong pyan pi de du ni ko pi de a sia sa out pi la la no a khu le shi so yin in ngale lo yin da le sa out de ma taung kwe 3000 ni ma shi ma no sia ta nai nga lo mo pi de ta ka do a lo mo pi de a khu sia ye facebook ma sia sa min na wa ta chi la sa out de a kaung song sa out de sia wo ya ba chaung le so lo shin du ni ye atta တချို့မကြိုက်တဲ့ atta တချို့ကိုကြည့်ပါဆရာဒီ atta တွေကိုတိုက်ဖြတ်မယ်ဆိုတော့ဆရာလုပ်လာဒါဆရာအလုံးနဲ့ဘာဆက်လဲเนาะဆရာရဲ့တက်တူအလုံးနဲ့လည်းမဆိုင်ဘူးဆရာရဲ့ကိုယ်ပိုင်ယာလုံးနဲ့လည်းမဆိုင်ဘူးအဲ့ဒီရဲ့မဆိုင်တဲ့အလုံးလေးတစ်ခုတော့မှာဆရာအများကောင်းကျိုးအတွက်အစမမလုပ်လာတော့ဒီနေ့ဒီရက်ထိဆရာတို့ဟိုဆရာဘဝမှာဖြတ်သန်းလာတဲ့အချိန်မှာเนาะကြွားရမှာတော့မဖြစ်ဘူးเนาะဟိုတနိုင်ကမှာဘယ်သူလုတာလဲလို့ဘာပညာရှင်တယောက်ထိုးကြည့်လို့ရတဲ့အလုပ်တွေအားလုံးဆရာလုပ်ခဲ့တာ။ဟာ၄ငါးခုအနေနဲ့ရှိ။၄ငါးခုအနေနဲ့ရှိ။အခုလောလောဆယ်ဆရာလုပ်နေတယ်။ဒါတို့တမျိုးရဲ့နော်။နောက်ဆိုရင်ဟောပေါ့။ကိုဒန်းကြီး sorry ကိုဒန်းကြီးအလဲရဖြစ်သွား။နော်အခုဆရာလုပ်နေတဲ့အလုပ်ကိုပြောပြမယ်ဆိုရင်နော်၁၀တန်း၁၁တန်း၁၂တန်းနော်တက်မွေးပညာချက်။နော်အတက်မွေးအကြောင်းပညာတွေကိုတက်တန်းကြောင်းအားလုံးမှာအဲ့မြန်မာနိုင်ငံရဲ့အထက်တန်းကျောင်းဗနဲ့ကျောင်းရှိတယ်အဲ့ဒီကျောင်းနေမှာနော်ဆိုကြပါစို့နော်ကွန်ပျူတာကိုအခြေခံတာဆိုဆရာတို့မရွှေတော့ဘူးနော်ဂျန်နဲ့ဟိုပညာတွေကိုရွှေထားတာရှိတယ်ဒီဇိုင်းတွေဆွေးနွေးတာရှိတယ်အဲ့တော့ကိုဒါ sorry ဆယ်တန်းရောက်ရင်အထက်တန်းရောက်တယ်နော်နောက်ဆိုရင်ကိုဒါကြီးအလယ်တန်းဖြစ်သွားတယ်နော်နောက်3နှစ်ဆိုရင်ကိုဒါကြီးအလယ်တန်းဖြစ်သွားတယ်အဲ့တော့ဆယ်တန်း၁၁တန်း၁၂တန်းမှာတက်မွေးပညာပါရမယ်၁၂တန်းအောင်ရင်တက်ကမတက်ချင်လေပဲအလွယ်တကူเนาะဘဝကိုထူထောင်နိုင်တဲ့เนาะ10 12တန်းအောင်ရင်ပို့ပြုတ်ကိုရမှာအရင်ထဲကိုသွားပြီးလာကကောင်းအောင်ရနိုင်တဲ့လုပ်မျိုးတွေအများကြီးเนาะအဲ့ဒါမျိုးတွေ interest တွေထူထောင်တဲ့လုပ်တွေတော်တော်များများကိုဆရာလုပ်ခဲ့တယ်နောက်တစ်ချက်မြန်မာနိုင်ငံကနေနိုင်ငံတော်သွားမယ်ဥပမာအာဆီယံဖိလစ်ပိုင်ကိုသွားမယ်မလေးရှားကိုသွားမယ်အဲဆိုကြပါစို့စင်ကာပူကိုသွားမယ်ဆရာဝန်တွေနော်အင်ဂျင်နီယာတွေသူတို့ကိုမြန်မာနိုင်ငံကနေနော်နိုင်ငံတကာအသိပ္ပပြုပြုနိုင်တဲ့အခြေအနေကိုရောက်နိုင်တဲ့စာတန်းမျိုးတွေကိုဆရာလုပ်ခဲ့တယ်။တစ်နှစ်ထဲနဲ့တို့လို့မရောနော်ဆရာလုပ်ခဲ့တာဆိုရင်2013နော်2013နိုဝင်ဘာလနေ့လုပ်လာတာဟာ2016နိကုံကနေမှပြီးတဲ့စာတန်းတစ်စောင်ဆရာပြောက်ခဲ့ရေးတယ်။အဲ့တော့ဒီဇိုင်းမမတစ်ချိန်လုံးနော်စာဖတ်ပြီးအော်ဒီအလုပ်ကိုပဲလုပ်နေတယ်ဆိုရင်အလုပ်ကိုဟုတ်ကဲ့အဲ့တော့ဆရာတို့ဘဝမှာအောင်မြင်သလားအောင်မြင်လိုက်တယ်တို့တော့ဘလိုချင်တဲ့အောင်မြင်မှုတော့မဟုတ်သေးဘူးဒါပေမဲ့နိုင်ငံငါလည်းမရှင်းနိုင်သေးဘူးတို့တော့ဘာကြောင့်အောင်မြင်တာလဲဆိုရင်ဒီဇိုင်းမမတ်လို့လို့အဲ့ဒါလို့ဂျေဇုပြည့်စိတ်ကြမှာမဟုတ်ဘူးအဲ့တော့မင်းတို့ဖြတ်တန်းလာတဲ့ဘဝမှာအလုပ်တစ်ခုကိုလုပ်တော့မယ်ဆိုလို့ရှိရင်မင်းတို့ဟာအဲ့ဒီအလုပ်ကိုတာမန်လွတ်ရုံနဲ့တော့
ဘယ်တော့မှတချီမမမရပါဘူးเนาะတာပါလေးသမင်းသားရေတော်လေးစာလေးကြက်လိုက်ရုံနဲ့ဘဝကြီးလက်ပတ်လာမယ်ဆိုရင်တော့လောကကြီးအရောက်ကြီးဘယ်လိုဖြစ်เนาะလောကကြီးဟာရှမ်းကိုเนาะခက်ခဲတဲ့နည်းနည်းတွေထိကြောင်းနိုင်မှုခက်ခဲတယ်နောင်ဆိုလို့ရှိရင်เนาะလူတွေအစားเนาะဆက်ရုပ်တွေထွန်းလာမယ်เนาะအခုဆိုလို့ရှိရင်အဲနိုင်ငံသားပြည်ထောင်နေနည်းနည်းပြောပြီးเนาะအဲ့တော့ ဆရာတို့နိုင်ငံမှာနိုင်ငံသားကိုပေါင်းတယ်ဆိုလို့ရှိရင်เนาะအရင်တို့ပါလို့ရတယ်ဆိုရင်เนาะဘေးကုန်းပြီးမှလက်မှတ်တထုတ်ရတယ်เนาะပြီးရင်ကိုယ့်ရဲ့ဟန်ဘဲကိုပေါင်ချင်ရတယ်ပေါင်ချင်ပြီးတော့မှတော့တော်ပြီးလို့ရှိရင်လက်မှတ်ထုတ်ကိုယ့်ရဲ့ဟန်ဘဲကိုပေါင်ချင်ပြီးလို့ရှိရင်ဒုတိယတော်မဲ့ခုံကလူဝင်မှုကြီးကြပ်ရတယ်เนาะလာဝကမှာကိုယ့်ရဲ့ပတ်စပို့တွေပြတယ်သူများနိုင်ငံ
ကိုယ်ကိုယ်ရှာမယ်နိုင်ငံကဆန္ဒကိုပြရမယ်ပြည်နာနိုင်ငံမှာတက္ကသိုလ်တက်ဖို့ကိုယ့်ကိုရှာ
မရှာရင်ချေရတယ်เนาะအချိန်လေးကိုစီမံခံခွင့်ရမယ်ကိုယ့်ရဲ့စွမ်းရည်ကိုကိုဖြည့်စီရမယ်ဒါတွေကနောက်စိတ်ပိုင်းဆိုင်ရာကတော့ဒီဇိုင်းမှတ်အလိုလိုရမယ်ကိုရရနိုင်တဲ့အလုပ်တွေကိုလိုချင်တာပဲဖြတ်တန်းရမယ်ကိစ္စကိုပြောပြတယ်ဒါလည်းเนาะအဲ့တော့ဆရာဟောပြောခဲ့တာတွေကဒါတွေပဲနောက်တစ်ခုကเนาะမပြီးခင်မှာအဆုံးသတ်နေတဲ့ဆရာဟောပြောချင်တဲ့တစ်ချက်ရှိ English ကလေးနားမလည်ပါရင်မနေ့ဒီမှာတော့နားထောင်နော်ဟိုဆင်မပြားရရှိတော့လူတွေရဲ့စဉ်းစားဉာဏ်အစင်ချောင်းစစ်ရှိတယ်နော်လူတွေရဲ့စဉ်းစားဉာဏ်အစင်ချောင်းစစ်ရှိတယ်ဒါတို့တကယ်လို့စာကျင့်တဲ့ချိန်မှာကိုယ့်ရဲ့အစင်ဟာဘယ်လောက်လဲဆိုတာကိုစဉ်းစားနေတယ်နားလည်နော်အဲ့ဒါလေးဟာ၁၀တန်းအတွင်းတော်တော်လေးညံ့တယ်ထင်တော်လဲပဲနားလည်အောင်ကြိုးစားကိုယ့်ရဲ့စဉ်းစားဉာဏ်ကိုမြင့်အောင်ကြိုးစားလ
내가 나한테 하는 거. 우리야 오수고 언니는 나한테 하는 거. 하야 오. 에요. 내가 자네 언니는 다 맞추도록 해. 고가 언니는 자네고 염려 논해요. 娘子一定要生产了人家出产了好那这样轮着不买那边那么的容易悠悠的地了容易的可能后面呢阿西亚嘛三年干系列阿所以悠悠的地了可能那么那个也轮来一下喏刚过了零的时间晚上零的地方轮来一下给轮来一发给你啊我就好上打好容易的可能 뒤로 地地接地内容讲，哦，生产讲的嘛，内容讲，大连哈，喏，出入上上好，啥的伢伢的，伢伢地路的天气怎么样？多多伢伢地哦，我都过了，气干的家伙，后面喏，那么呢，生产讲也不现在办事，安那是真的。 拿来了，看那个第三波叫拿来了，对不对？然后白话那些电路线，看那个第三波的电表，然后里面那电线的，把把我电的路线呢，把把我一路拿来了，拉萨古的线我拿来没，看那个第三波我拿来没，电线的我拿来没，啊，看那边那边的，啊，拿上来，哎呦，那里哈，地容易的，省钱嘛，喏。 那楼把楼打了，那位的这个楼打，那这个隧道的路拍下来，这个干那边隧道的路拍下来，他悠悠的地了，喏，十年几个拿来多少个？阿南是讲你，拿来么？奶奶的面嘛，拿来么？不，奶奶的面拿来拿来人家哦，不必就让。你妈那个一路来，从小啊，找一年啊，把你来，包括你的，什么，马路来一家的，包括其实，他现在是那个马路来送兄弟。
와장 송송하는 사람 내용아 많이 있잖아. 어? 그래서 야딩으로 변천 나래. 야딩으로 더바와 뺏시래. 와장 더바와 원칙이 뺏시더라. 어? 와장 내만행아 막 모다니 들어오기 들어오 땅이야. 와장 네 부네 가마 시안이 부라라래. 시시로가 뭐고 잡혀서라. 네 땅, 네 땅, 시케. 어, 세아름 내용아 소리신. 이케라. 어, 이거 대마. 이리 나오네 가니. 문에 네 이케바리. 어, 아이 대마. 이거 내가 이케리고 니린에 토비. 문에 네 장바이 간거라. 양이네. 쿠키. 니네 토진 세아 니네 라라. 니네 토지 않으시. 이래 못해. 어, 에이시마. 니네 포인이 없잖아. 어, 다바오지. 뼈시바이. 바정 뼈시바라. 그래서 그래. 선리고 나래라라. 안나스천이고. 그래서 민호하. 사체대 카마. 요요리 로야 이체레디로 변해내는 사람이 루디아스야 로봇으로래. 알아요? 루디아스가 아날리시스 파인차 세피아 파인차 세피아를 쓰다가 너 가네 로와 오라 땡기베 신산냐 내게 말이시 수자바도 루디아 너 위반 파인차네 샤샤마디아 보래 위반 파인차를 야 ແລະຈິດຍົກໂຕແລະວິວານໄປຊາລະຍາແຕ່ງເງິນຈິດຍົກໂຕແລະວິວານໄປຊາລະຍາດາມາບໍ່ຄູສຍາຕະບີໂລດາລະຊິມາຊິແລະສຍາໂຕແລະວິວານໄປຊາລະຍາອະນາລິຊິດຄໍອະຍັງກະບໍ່ລາຊິເດສະເພຍຍາງມາບາຊິເດຍະລົງມາກະລາຊິເດເນາະໂຕຍະສະກາຍົກບໍ່ມາບໍ່ລາຊິເດເນາະອັນນາລິຊິດໂຕອະນາລາຊິດໂຕຈາລຸແລະນາຍຊິດໂລຍາເນາະອະຊາວຸດແລະວຸນແລະສຍາແລະນາຍຊິດໂລຍາ ကျွန်တော်ကိုရုံးကားတွေပုံကြောင်းမှာတကယ်လို့တူတဲ့ကြောင်းတက်ခဲ့ဖြစ်တဲ့ငယ်ချင်းအားဆရာဦးတက်ကစာရှင်းပြရင်ဘယ်လိုရှင်းပြလဲအားဥစ္စာတော့အခုလာတယ်ဘယ်လိုရှင်းပြလဲနော်ဘိုင်းချာစိတ်ပြပြီးကွန်ပယ်လုပ်တာပေါ့အနာလစ်စ်လို့ခေါ်တာနော်အစိတ်ဘိုင်းတစ်ဘိုင်းချင်းစီရဲ့နော်အခုချင်းစီပေါ့အသေးစိတ်နားလည်ကျူးစားတာပေါ့အနာလစ်စ်ဒါကလူတိုင်းမှာရှိနေတဲ့လူတိုင်းမှာဝယ်ကိုရနို
EVALUATING, EVALUATING, I can't tell you. Hello, Kaya Alame, Kaya Alame, not out of you, Joma, Simoma, Alai, Yaja. I do not have a reaction. Tomorrow, Alame Yadin. Amamo, who yet as you say, Ama, Konama, Pepe, Simapi, Daya Bale, EVALUATING.Go, go, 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 go,Do dying or a care couple. Goku Kule, Yambi, self evaluation at all. Hello, evaluation, Nena, Nena, Doa Mendo. No de Kama, Pana Lugale, Sani Mishibuda, Uma Messoli, Saiza Goto Boku, no, a care Messoli, Pelo Sani Shile, no, Ajita, Kandala, Achaoya, no, introduction, body of body la.No conclusion, no Sajani, no Sagato, no name, no Debini, Tihaya Longo, a Kepia. A Kepia Rekama, a map with a Sam Shiva, she, San Motomi Kepiano, Chiami, a Kepiano, Diminaria Cholagai, Badon Cholanga, Chaikuan, Uma, San Shian, Dinu, the Boja, Baja, the Boja, any Sam Motona in Jinti, I don't know Jinti.Luri ha chila me jin ni na lai. Ni na ba yang lai jan le. San ni piao ba lu lai. Ho san ni san yong ni mo xi dao wu. A ge pia le san ni mo xi dao ni na lai ka pi le de. Ni no bua ma ba gu ma su a ge pia. Ho. Ai ye practice ko kan ma lu ba. Na ba ni ti yang chu da ba, na le yang chu da ba, pai cha sai pia. Wei ba na lu ba. A ge pia na pi yang lu ba. Na de guChat let me bow be sooner. Oh, my best solution.
바로 모국교의 메시자 간하고 과정 배우 제바텐을 채널이 우리샤 오나가 듣고 비나가 듣고 아 어른 교지야 시로니 누구 뼈진도 떠니야니 피를 붙어라 시로니 누구 뼈진의 앞에 요리야 모국교의 메시자 간하고 제바 어른 교하 바이센 나비 강해래 강해래 그 저로 원해자냐 시작이 나시게래 시시로가 그리고 또 막비자가 농해를 봐 나세 동지야 비싸게 시안에 표현이 발언 솔루션 시아로 키가 땡도 장나 보아 뭐 신비의 가라이 나시도 신비의 가라이 나시 다음에 레시 가라라 신비의 가라야 소화 심심 그럼 모공교하 고롱하러 다이래 제나리의 묘를 줘 그 제나스라고 또 샤아라 캐도 제나시의 미야고 또리 샤아부야 캐도 에로 미룩 변신사 말아 모공교하 옛날에 시간 묘를 공격해 묘라 디지털에 뭐 싫어요 바울 거기 말해 마스야 아니야 도나이가 마사이에 was the land of rubies now the land of good hearted people 시시롱가 제나미 아쿠로 색강 나롱강 시도 루미야 시레 미야고 모고로카 그래서 아메란 디가나이네 제나 바래 루리의 이치니 루리의 사이다리 루리의 색강 나롱강 시가리 တော့ဟာမပြောက်ဘူးမဟုတ်တာလေဟာဘယ်များဒီလာတွေပြောက်ပြဲသွားရင်တောင်မှစိတ်ကြည့်စရာလုံးဝမရှိဘူးနောက်ထပ်အကောင်းဆုံးစေနာတွေအများကြီးတယ်မဟုတ်ဘူးမဟုတ်တာမှလည်းကုညီရတယ်မဟုတ်ဘူးမဟုတ်တာမှလည်းတဘောကောင်းတယ်စရာတို့တွေခုညံကမှာလောလောတက်ကမှာရန်တဘောကောင်းတယ်ရန်ကုညီရတယ်လို့နာမည်ကြီးတယ်ဘာကြောင့်လဲနော် I came from Mogok မဟုတ်တာမှလည်းဘောကောင်းအဲ့တော့နော်စရာပြောချင်တာက Nibong shi ya hok, mogu to manjang wu, benu jipa, bhajao jipa de lesu, chene bhi aalu wu, hota niya di niya ni shu bhi, su zi bhi, no, no, gamo ne, no, so de ku ni ne, su baan nai na wu, synthesize no ko, diya ga benya ma, dong wu lesu, lo lo jay dong wu, no, deku tu, no, chani ba di piusu le ka ma, maha tibban chani, maha wila chani, balu kuwe chani piusu le ka ma, 아, 예지성만 문의 예지. 나성하러 아뜻듣고 반이다치. 아뜻듣고 반이다치. 그럼 얘네들 아편지자가래 얘네들 좀. 바래 솔루션. 루라이 루라이마 아캣캣이 시겠어. 여가. 시아래 양고마 딱도 듣고마 지성 시아이네 다원 다상. 시아마 아캣캣이. 시아마 만에 소이 코나이네 고나야니 사대네 아다가란시 다 오스쿠 루나 타와시 오서 샤로 자오 오메 코나나이소니 루나 타와 야오라 고나이소 오네 센바리 다 오스 루디아 오스가 메네 고나야니 니레 나나이 괴티 다로 드미로로 어 죄리 택도 자오라 죄리 어 따디아 오스가 냐 코나야니 소리 냐 냐니 나나이 메네 소리 냐 코나야니 에이 하리하 세메피 အဲ့ဒါတွေကအစင်မပြေဘူးအစင်မပြေတော့ဆရာဟာနောက်တနေ့နှစ်နှစ်သုံးနှစ်မှာเนาะဒါနဲ့မတူတဲ့ပုံစံတစ်ခုမတူဘူးဆိုတာလက်ရှိเนาะမနေ့ခုနှစ်နိုင်နေမနေ့ခုနှစ်နိုင်ဒီတန်တရာရှိမြန်เนาะညနေ9နာရီညနေ9နာရီတနေ့တန်တရာရှိရမယ်เนาะစနေနေ့တန်နေ့ရှိရမယ်အဲ့ဒါတွေကိုเนาะမတူတဲ့ပုံစံနဲ့เนาะစာတင်တာတွေကိုအပြန်ဖန်ပြီးပြန်ဆရာ เสียเยตอกทําไมไม่ตอกสรุปว่าเสียจ้องมาปัญญาปัญญีเนี่ยอยู่เนี่ยสนิทจ้ะสนิทสนิททุกข์ปรับปรับนี้เนี่ยเออตรวจกันอยู่ว่าอะคู่ล้อๆเสร็จไปสรุปไหนกันมาอาชีพการปัญญาอาชีพปัญญาตะกะโตนี่มาสนิทไม่จ้ะอ่าอารมณ์น่ะเลยรู้เลยเนาะถ้ากูน่ะเลยถ่ายแล้วด้วยเสียรู้ไหนกันเนี่ยปัญญาอีสนิทจ้ะสนิทไม่อยู่สรุปเออไม่ตีหรอก เวหาก็โกกานะเลยสิครับอติตะคุสนิทจีก็ปิสร้างနိုင်တာครีเอทีฟอันนี้ว่าဒါလည်းတော့အဲ့တော့ဒါလူတွေမှာရှိတဲ့နောက်ဆုံးရေးချင်အဲ့တော့စေကဘူးနိုင်ငံကြီးကိုဒီကွန်ယူကဖန်ပြီးခဲ့တယ်စီကွန်ယူကဒီကိစ္စမှာထူးဆုံးအဲ့ဒီလိုပဲတရုတ်နိုင်ငံမှာတိရှောင်ဖိန်ဟာเนาะတရုတ်
ဒီဟာတွေကိုတအားတပြီးတော့ကခုစာချက်ကလေးကလေ့လာကြတယ်။ဘယ်လိုလေ့လာရလဲ?